ໂຕນີ້ ພາຍໃນສອງໂຕນີ້ ຄິດ ຄິດ ແຕ່ວ່າ ໂອ້ ຄິດ ວ່າທາງດາກນີ້ມັນແມ່ນແປດຢູ່ດອກ ແຕ່ວ່າທາງໜ້ານີ້ ຖ້າໄປແລ້ວ ຖ້າມັນຍັງແປດ ຕົກແປດໄປຈັ່ງຊີ້ແມ່ ສາທຸເດີ ຂໍໃຫ້ມາເດີ ແມ່ນບໍ່ແມ່ນ ແຕ່ວ່າຍາຍວ່າຄັນຍາຍຄິດບໍ່ໄດ້ ມັນບໍ່ແມ່ນນະ ແຕ່ວ່າແປດນີ້ແນ່ນອນບໍ່ແມ່? ຈື່ໄດ້ແຕ່ແປດ ແປດຢູ່ທາງຫຼັງ ແຕ່ວ່າທາງໜ້າມັນຈື່ບໍ່ໄດ້ ຈ້າ ເລກແປດຢູ່ທາງຫຼັງນີ້ແມ່ນແທ້ ເຫັນຊັດບໍ່? ກະເຫັນຢູ່ວ່າມັນຈື່ບໍ່ໄດ້ ເຫັນຢູ່ ເຫັນຢູ່ ຈື່ບໍ່ໄດ້ ແມ່ມີໂຕມັກໂຕຫຍັງບໍ່ຈ້າ ທີ່ບໍ່ແມ່ນຄວາມຝັນ? ທາງບໍ່ແມ່ນຄົນມັກເລກເນາະ ແຕ່ວ່າທີ່ແນ່ໆກໍຄືແປດລະ ຫຼັກໜຶ່ງ ໄດ້ ແຕ່ວ່າຄັນຝັນນີ້ສະແດງວ່າລາວມັກຊິເລົ່າສູ່ເຂົາເຈົ້າຟັງ ແລ້ວບັດນີ້ລາວຊິເປັນຄົນຝັນແມ່ນຈັ່ງຊີ້ຫຼືເປົ່າ? ແມ່ນ ເພາະວ່າລາວບໍ່ແມ່ນວ່າຊິມາມັກຊື້ ເອີ ນັ້ນລະ ຄືແບບ ບໍ່ໄດ້ຊື້ເດ້ ເຈົ້າຂອງກໍບໍ່ມີແນ່ ບໍ່ໄດ້ມີເງິນຊື້ປານນັ້ນ ໂອ້ຍ ບໍ່ໄດ້ກິນແຕ່ເງິນຜູ້ເຖົ້າ ເພື່ອຊິຮອດສິ້ນເດືອນເນາະ ຈ້າແມ່ ແຕ່ວ່າຝັນນີ້ເລົ່າໃຫ້ໝູ່ຟັງຢູ່ ເວົ້າ ຢາກຊື້ກໍຊື້ ແຕ່ຊຸມມັກບັດຕີຖືກ ບໍ່? ແມ່ນ ສ່ວນໃຫຍ່ຊິໄດ້ເປັນໂຕບໍ່ແມ່? ຟັງສຽງເວົ້າຢູ່ນີ້ ແມ່ນ ອັນງວດ 25 ເພິ່ນມາບອກວ່າຈັ່ງໃດ? ເພິ່ນກໍບອກວ່າ 25 ນີ້ແຫຼະ 95 ເດ້ 95 ກໍບອກ 95 ນີ້ແຫຼະ ບູ້ຍ ທັງບົນທັງລ່າງ 25 ກໍບອກ 25 ໂອ້ຍ ຖ້າແມ່ນບໍ່ຊື້ ກູໄດ້ເງິນນອນ ຂ້ອຍວ່າເສຍດາຍເງິນ ເຂົາເຈົ້າກໍວ່າຫັ້ນເດ້ ບໍ່? ເຈົ້າກໍເສຍດາຍຫຍັງ ກໍເຈົ້າຄືວ່າຊື້ໄວ້ຕົວລະ 10 ບາດໜຶ່ງ 10 ບາດກໍຕ້ອງເສຍດາຍຊື້ແນວອື່ນ ເຈົ້າຂອງບໍ່ມີ ແມ່ ຢູ່ຜູ້ດຽວເນາະ ບອກເລກເອົາຊະ ຄືງວດຫວ່າງຫັ້ນ ແມ່ມັກ 95 ໂຕດຽວ ຈູງຈັກກະຍານໄປ ຝັນ ຝັນວ່າຈັ່ງໃດແມ່? ຝັນວ່າເພິ່ນມາບອກ 95 ບໍ່? ອັນນັ້ນຄືເລກຝັນ ຝັນກໍວ່າຖ້າບໍ່ຝັນກໍຄືບໍ່ຊື້ ເອົາລະ 52 ໄດ້ມາຈັ່ງໃດຄະແມ່? ຝັນຄືກັນ ແມ່ຝັນອີກບໍ່? ຝັນງວດດຽວກັນ ກ່ອນເລກຊິອອກຫັ້ນບໍ່? ບອກ 5 ບອກ 95 ແລ້ວມາຝັນນຳຄືນ ມາແຕ່ຕະຫຼາດກໍມາຝັນ ຊຸມໜູບໍ່ໄດ້ມາຕາມແລ້ວ ໜູຢູ່ກາລະສິນພຸ້ນເນາະ ເຫັນກັນເທື່ອດຽວເນາະ ເລີຍຖາມເບິ່ງຊື່ເນາະຄ່ະ ແມ່ນ ຂ້ອຍກໍບໍ່ຮູ້ວ່າໝູ່ເຈົ້າຖ່າຍຄລິບລາວ ຮູ້ແລ້ວບັດນີ້ ຮູ້ຮອດເຮືອນ ຮູ້ຮອດເຮືອນບັດນີ້ ດຽວຂ້ອຍມາຕາມ ຄຸນແມ່ອະໄລນະ? ຄຸນແມ່ແດງ ນີ້ ທີ່ມາຂອງ 95 ຕາມຫາຈົນເຈີ ຖາມເຂົາເຈົ້າ ຖາມເພິ່ນຕົວະແມ່ ເອົາຮູບແມ່ໃຫ້ເບິ່ງ ຖາມຫາວ່າຊັ້ນ ເອົາຮູບໃຫ້ເພິ່ນເບິ່ງເນາະ ລູກກໍຢູ່ບ້ານນີ້ເນາະ ລູກກໍຢູ່ບ້ານດົງນີ້ແໝ ກໍຢູ່ບ້ານດົງນີ້ແຫຼະ ແມ່ເຈ້ຍລາວກໍເອົາແມ່ນເດ້ ຍາຕະຄຽນ ກໍເພິ່ນກໍວ່າແມ່ເຈ້ຍລະເອົາ ແຕ່ວ່າບໍ່ໄດ້ໄປຫາລາວຈັກເທື່ອ ແມ່ເຈ້ຍເອົາແມ່ນເດ້ ຈ້າ ຍາຕະຄຽນມັນໄປນາເພິ່ນ ຄ່ະແມ່ ຢູ່ວັດແມ່ນບໍ່? ຫຼັງວັດ ຕະຄຽນຕົ້ນ ໂອ້ ຕົ້ນນີ້ ລາວໄປເອົາຕົ້ນນີ້ລະມື້ນັ້ນ